ହଁ, ଇଟା ତ ମୋର୍ ମାମୁଁ ଆଏ। ଏ ମାମୁଁ, ମାମୁଁ, ଏ ମାମୁଁ, ନି ଶୁନବାର୍ କେଁ? ଦେଖ ତ ରେ, ଶୁନବାର୍ ବି ନି। ଏ ମା କେ ହଁ। ନାଇଁ ହୋ, କୁସେର୍ ଖାଉଛେଁ ଯେ ନି ଦେଖବାର୍ କେଁ? ତୁମର୍ କାମ୍ ବୁତା ନାଇଁ ନ, ଯେଇନେ ବସଛ। ଚଲ, ବୁଲି ବୁଲି ଆସ୍ମା ହୋ। ଚଲ, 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 ଯୁଁ। ଚଲ, ଚଲ, ଚଲ। ଇନ ଆସ। ହଁ, ଚଲ, ବସ, ବସ। ଗୁଟେ କଥା ଜାନିଛ? କାଁ କଥା ହୋ ଭଞ୍ଜା? ହମର୍ ପରା ପାଖେ ସେ ବଡ଼େ ଗଛ ସେ ଯେ ହୋ। କେନ୍ ଠାନେ ହୋ? ସେ ଜଙ୍ଗଲ ପାସେ ହୋ। ଓହୋ, ସେ ଜଙ୍ଗଲ ତଲେ କେଁ? ବାହାରମା କେଁ ହୋ ଭଞ୍ଜା ରାତି? ବାହାରତା ଯେ ହୋ, ଟିକେ ଡର ଲାଗ୍ସି। ଇଥି ମୁଇଁ ଏରିଆକେ ନି ଆଇବ ବଲସି, ଜାନିଛୁ ତ? ଯିମା ହୋ ଭଞ୍ଜା, ବହୁତ ମଜା ଲାଗବା ରାତିକା। ଏଇ, ତେନେ ହୋ ବାହାରମା, ଚଲ ଘର୍ ଯାଉଁ। ନି ବାହାରଲେ ଦେଖବ ଭଞ୍ଜା। କହ। ହେଇ, ତେନେ ହୋ ଯିମା। ଯୁଁ, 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 ଯୁଁ ତନେ ଯୁଁ। ଚଲ। ନା ହୋ, ମୁଁ ରାତି କାଁ କାଁଟା ହେଇଗଲେ। କିଛି ନି ହୁଏ।